ܡܘܪܝܙ ܠܗ ܣܝܥܬܐ ܡܕܒܪܢܬܐ ܕܒܝܬ ܨܡܚܐ ܕܥܠܝܡ̈ܐ ܕܥܢܟܒܐ ܟܢܘܫܝܝܐ ܒܐܪܒܝܠ، ܘܒܥܕܪܢܬܐ ܥܡ ܦܪܣܩܠܐ ܕܥܢܟܒܐ، ܠܚܕܐ ܝܬܒܬܐ ܣܘܕܝܬܐ ܒܫܘܬܦܬܐ ܕܟܬܘܒܐ ܘܓܠܝܘܢܝܐ ܡܝܩܪܐ ܦܛܪܘܣ ܢܒܬܝ، ܗܘ ܕܡܘܩܪܒ ܠܗ ܠܡܠܘܐܐ ܕܚܘܬܡܐ ܚܘܝܢܐ ܕܡܥܒܕܢܘܬܐ ܡܪܝܡܢܬܐ ܘܡܣܝܡܢܬܐ ܕܝܘܕܥܐ ܘܫܘܦܢ̈ܐ ܕܐܡܝܢܘܬܐ ܟܢܘܫܝܝܬܐ ܥܠ ܟܢܘܫܝܐ. ܘܐܗܐ ܒܡܩܪܒܬܐ ܕܝܘܕܥܝܐ ܥܠܝܡܐ ܡܝܩܪܐ ܪܒܝܢ ܚܟܝܡ. يشرفني أصالة عن نفسي ونيابة عن الهيئة الإدارية لنادي شباب عنكاوا الاجتماعي وراديو عنكاوا أن أرحب بكم جميعا لتلبيتكم هذه الدعوة لحضور هذه الجلسة الحوارية المفتوحة بعنوان الأثر السلبي والإيجابي للإعلام ومواقع التواصل الاجتماعي على المجتمع، للكاتب والصحفي السيد بطرس نباتي. ܘܡܫܘܪܐ ܠܗ ܟܬܘܒܐ ܘܓܠܝܘܢܝܐ ܦܛܪܘܣ ܢܒܬܝ ܠܐܗܐ ܡܠܘܐܐ ܒܡܩܪܒܬܐ ܕܚܕܐ ܡܢܗܪܬܐ ܒܘܬ ܛܘܘܪܐ ܘܐܕܫ̈ܐ ܕܡܨܥܬ ܕܐܡܝܢܘܬܐ ܟܢܘܫܝܝܬܐ ܥܒܪ ܙܒܢܐ، ܘܡܥܒܕܢܘܬܐ ܕܝܘܕܥܐ ܓܘܢܐܝܬ، ܘܐܢܝ ܡܨܥ̈ܐ ܘܫܘܦܢ̈ܐ ܕܐܡܝܢܘܬܐ ܟܢܘܫܝܝܬܐ ܕܝܠܢܐܝܬ ܥܠ ܟܢܘܫܝܐ ܒܡܬܚܐ ܕܫܢ̈ܐ ܩܪܝܒ̈ܐ ܕܥܒܪ ܘܙܒܢܐ ܕܩܐܡ. ܥܡ ܡܩܪܒܬܐ ܕܚܕܟܡܐ ܛܘܦܣ̈ܐ ܡܢ ܚܝܘܬܐ ܝܘܡܝܬܐ ܠܐܗܐ ܡܥܒܕܢܘܬܐ، ܐܢ ܡܪܝܡܢ̈ܐ ܐܘ ܡܣܝܡܢ̈ܐ. ܫܢܬ 2015، ܦܝܫܬܝ ܡܟܘܠܦܐ ܓܘ ܕܡܚܟܘܝܐ الصحافة الإلكترونية. ܦܐ ܚܕ ܒܝܘܓܪܦܝܐ، ܚܕ إحصاء ܥܒܕ ܠܝ ܕܠܬ مواقع ܕܥܡܐ ܕܝܕܢ، ܟܠܕܢܝ ܘܣܘܪܝܢܝ ܘܐܫܘܪܝ، ܡܐ ܐܝܬܢ ܡܐ ܠܝܬܢ ܓܘ ܕويبسايتات، ܓܘ ܕمواقع، بدون التواصل الاجتماعي، بدون منصات التواصل الاجتماعي. ܦܐ ܚܙܐ ܠܝ 2.4% ܡܢ ܕمواقع ܕܝܕܢ ܐܝܬܢ ܐܚܢܝ ܓܘ ܟܠܗ ܥܠܡܐ ܡܘܙܥܬܐ. 2.4%. ܐܢܝ ܟܠܗ .net، .com، org. موزع ܝܠܗ، ܚܕܟܡܐ ܡܢܗ ܬܐ حساب، ܚܕܟܡܐ منظمات المجتمع المدني، ܚܕܟܡܐ ويبسايتات قائمة ܓܘ ذاتها، ܝܥܢܝ ܡܘܚ عنكاوا com، ܡܘܚ ܩܪܫܪܝܢ، ܡܘܚ ܬܠܣܩܘܦ، ܡܘܚ ܐܠܩܘܫ، ܡܘܚ غيره. ܦܐ ܚܙܐ ܠܝ ܐܝܬܢ ܒܘܫ كبيرة ܡܢ ܐܢܝ منتشر ܓܘ ܕمنصات التواصل الاجتماعي. ܘܗܕܪܗ ܠܐܗܐ ܝܬܒܬܐ ܣܘܕܝܬܐ ܚܕ ܡܢܝܢܐ ܡܢ ܡܓܘܒܝ̈ܐ ܐܟܕܝܡܝ̈ܐ ܘܣܦܪ̈ܐ ܘܝܘܕܥܝ̈ܐ، ܥܡ ܟܢܫܐ ܡܢ ܝܨܝܦ̈ܐ ܒܐܗܐ ܡܠܘܐܐ. ܘܟܕ ܡܫܘܬܦ ܠܗܘܢ ܚܕ ܡܢܝܢܐ ܡܢ ܐܢܝ ܗܕܝܪ̈ܐ ܒܐܗܐ ܝܬܒܬܐ ܒܝܕ ܫܘܐܠ̈ܐ ܘܥܘܩܒ̈ܐ، ܐܢܝ ܕܓܘܘܒ ܠܗ ܡܛܝܒܢܐ ܥܠܝܗܝ ܡܢ ܩܕܡ ܕܦܝܫܐ ܚܬܝܡܬܐ ܐܗܐ ܝܬܒܬܐ. مواقع التواصل ܟܠܫ ܒܗ خطورة، خاصة التشهير، خاصة ܬܡܢܬܐ. ܘܐܚܢܢ بالنسبة كمدارس ܘܝܥܢܝ كطلبة، يعني كأحنا أستاذ جامعي، يعني ܚܙܝܬ ܕܐܢܝ مستوى الطلبة ܠܐ ܬܚܡܢ يعني. هنالك إحصائيات عالمية كبيرة حول زيادة معدلات الفراق والطلاق بين الأزواج والزوجات بسبب الحقيقة منصات التواصل الاجتماعي والأوقات الكثيرة التي يقضيها البعض وراء هذه المنصات. ܐܕܝܘܡ ܝܘܕܥܐ ܐܠܟܬܪܘܢܝܐ ܩܪܡܐ ܝܠܗ ܩܐ ܝܘܕܥܐ ܛܪܦܝܐ. الإعلام الإلكتروني تفوق على الإعلام الورقي. ܘܝܠܗ ܒܐܘܪܚܐ ܩܕ ܩܪܡ ܐܦ ܩܐ ܝܘܕܥܐ ܚܙܝܐ. في طريقة الإعلام الإلكتروني أن يتغلب حتى على الإعلام المرئي، التلفزيون. ܐܢܝ منصات تواصل، خاصة المراهقين، خطر ܝܠܗ جدا. ܬܡܐ ܝܠܗ خطر. المراهق ܓܘ الدور التكويني ܝܠܗ، ܐܓܪ جسديا، ܐܓܪ فكريا، ܘܐܓܪ يعني من ناحية العقل. ܦܐ ܐܢܝ ܟܫܩܠ ܡܢܕܝܢ̈ܐ، ܟܠ ܡܢܕܝܢ̈ܐ ܟܫܩܠ. ܠܐ ܒܥܝ مراهق ܦܪܣ ܡܢܕܝܢ̈ܐ ܗܘܐ ܛܒܐ ܡܢ ܡܢܕܝܢ̈ܐ ܒܝܫ̈ܐ. ܦܐ ܒܪܝܐ ܚܕ صراع نفسي داخل ܕܐܝ ܐܢܫܐ، داخل ܕܐܝ مراهق. ܠܐ ܟܐ ܗܘܐ باختيار ܥܒܕ، ܕܐܟܝ ܕܥܒܕ ܗܘܐ ܩܕܡ تواصل اجتماعي. ܝܥܢܝ ܩܕܡ ܗܘܐ تواصل اجتماعي، ܐܚܢܝ ܒܓܢܢ نتيجة بيئة ܙܥܘܪܬܐ، ܥܒܕܚ اختيار آرائن وأفكارن. لكن ܕܐ ܓܘ التواصل الاجتماعي ܐܢܘ ܟܦܪܕܝ ܐܠܗ، ܫܩܠ ܡܐ ܕܟܒܥܝ ܐܢܘ، ܡܐ ܕܟܒܥܝ ܐܢܘ، ܡܐ ܕܟܒܥܝ ܐܢ منصات ܕܟܐ ܡܘܕܝ ܠܗܘܢ، ܐܢ ܐܢܫ̈ܐ ܕܟܐ ܡܘܕܝ ܠܗܘܢ. ܐܕܝܘܡ ܡܢ ܐܕܝ ܒܝܬ ܨܡܚܐ ܕܥܠܝܡ̈ܐ ܕܥܢܟܒܐ، ܒܝܠܝ ܚܕ ܐܡܘܪܝܐ ܥܒܕܚ ܠsocial media، منصات التواصل الاجتماعي خاصة، ܘܠwebsiteات ܕܐܝܬܢ ܦܠܚܝ ܬܐ ܥܡܢ ܐܘ ܬܐ ܐܚܪ̈ܢܐ، ܘܡܝܠܗ أضرار ܕܝܕܗ، ܘܡܝܠܗ مساوئ ܕܝܕܗ، ܘܡܝܠܗ ܐܢ ܡܢܕܝܢ̈ܐ ܗܘܬ ܦܝܫܝ ܥܒܝܕܐ ܒܓܘ ܐܕܝ ܕܝܗ. رغم أنه ܐܝܬ كبيرة فوائد ܛܠܐ ܕمجتمع، ܐܠܐ ܗܡ ܐܝܬ مساوئ ܡܢܗ أنه إدمان شبابا أو كهول ܕܝܕܢ، حتى عوائل ܕܝܕܢ كبيرة، إدمان ܕܟܐ ܦܝܫܝ ܥܒܝܕܐ ܠܕܐܕܝ social media، ܠܐ ܒܘܫ ܫܒܩܝ ܠܗ موبايل ܚܕ فترة كبيرة، ܘܐܕܝ إدمان لازم ܦܝܫ معالجة ܥܒܝܕܐ من قبل أسرة، يعني ܒܓܢܗ. ܗܡ ܗܕܟ ܡܢ ܕمساوئ ܕܝܕܗ أنه خلق شك ܓܒ ܕفرد إنسان، ܓܒ ܕإنسان أنه ܡܪܬܣ بقى عايش، أنه ܠܐ ܕܝ ܒܠܐܟܐ عايش ولا ܐܝ ܒܓܘ خارج عايش، ܕܝܢ ܕܟܐ ܐܬܝ ܠܗ بملايين، بآلاف الصور خلال لحظات دقيقة، ܘܠܐ باختيارات ܕܝܕܗ ܦܝܫ ܠܗ صعبة كبيرة بين ܕܐܟܐ وبين ܕܕܘܟܬܐ ܐܚܪܬܐ. ܦܐ ܐܝ اللامكان، خلق ܠܗ اللامكان ܓܒ ܕإنسان ܕܝܕܢ ܐܕܝ social media. من أضرار ܕܝܕܗ ܐܚܪܢܐ الحسد، أنه تنامي الحسد ܕܟܐ ܥܒܕ ܓܘ ܕبشر ܟܠ ܕܚܙܐ وضع ܕܐܢܫ̈ܐ ܐܚܪ̈ܢܐ ܒܘܫ ܛܥܘܢܐ ܝܠܗ ܡܢ وضعه. ܦܐ ܐܝܓܗ ܐܢܫ̈ܐ ܕܟܐ حاسد ܠܗ. لكن ܡܢ فوائد ܕsocial media، إيجاد فرص العمل، ܕܐܟ ܕܐܡܝܪܝ ܓܘ ܕمحاضرة، إيجاد فرص العمل، 5 ملايين فرصة عمل ܟܐܡܪ ܐܚܢܝ ܚܕ website ܚܙܝܘܚ ܛܠܐ ܕشباب ܘܛܠܐ ܕܝܗ بواسطة social media ܬܟܘܒ ܓܘ ܕܥܠܡܐ. ܗܡ ܗܕܟ التبادل المعرفة والأفكار بين مستخدمي social media. ܗܡ نفس المندي، الدراسة عن بعد، عن طريق الإنترنت، وتبادل الأفكار، تبادل الخبرات، كبيرة ܡܢܕܝܢ̈ܐ، والتعرف على كميات هائلة من الأفكار والخبرات ܕܥܠܡܐ ܟܠܗ بواسطة ܕܐܢܝ social media. ܗܘܝܬܘܢ ܒܣܝܡ̈ܐ ܠܕܐܕܝ لقاء، وإن شاء الله ܡܢܕܝܢ̈ܐ ܐܚܪ̈ܢܐ ܒܘܫ قادم ܒܘܫ ܒܣܝܡ̈ܐ ܦܐܘܝ. ܒܣܝܡ̈ܐ.